ཡ་ཇུ་ལེ། ཏེ་ནེ་སྐུ་མདུན་ནི་ཅི་ཞུ་རག་ཞུ་ན། ཏེ་ནེ་ང་ཏང་འཛམ་བུ་གླིང་ཀ་ཏེ་ནེ་ང་ཏང་དུད་འགྲོ་ནེ་ཏེ་ནེ་ཏེ་ཙམ་ཅིག་ང་ཏང་གནོད་པ་ཆེན་མོ་སྐྱལ་ཅེས་ཤིག་ཅང་མི་ནུག་ག་ཅང་མེད་ཀྱག། ཡིན་ནའང་འི་འཛམ་བུ་གླིང་པོ་ཏེ་ནེ་མདའ་དཀྲུག་ཕུ་དཀྲུག་ཅོ་ཁན་འི་འཛམ་བུ་གླིང་པོ་ཚང་མ་པ་འཁྲུག་བཅུག་ཁན་མ་ཟུག་རྙོག་དྲ་ལང་ཁན་པོ་ཚང་མ་ཏེ་ནེ་ང་ཏང་མི་འདུག་ག། མི་སེ་ཅོ་རུག་ག། ཏེ་ཙོགས་སེ་རྙོག་དྲ་མང་པོ་ལང་བཅུག་འདུག། ཏེ་ནེ་ང་ཏང་མི་སེ་རྣམ་དཔྱོད་པོ་བསམ་བློ་བོ་ཁྱེར་ཏེ་ན་ངན་པ་འཁོར་ཅེས་པའི་བཞག་སྟེ་ཉོན་མོངས་པའི་གཞན་དབང་སོང་སྟེ་ཀ་བོ་ཁྱེར་ཏེ་ན་བསམ་བློ་ངན་པ་འཁོར་བསམ་བློ་ངན་པའི་བཞག་སེ་ན་ཏེ་ནེ་ང་ཏང་འི་འཛམ་བུ་གླིང་པོ་དང་དེ་རིང་ང་ཏང་ལྟོས་སེ་ཀ་ཙམ་ཅིག་ག་ཟུག་སོང་སྟེ་འདུག། ད་ང་ཏང་ལྟ་ཚེ་ཁྱོད་ན་ཕྱོགས་གཅིག་ནེ་ང་ཏང་བདེ་བ་འདོད་པ་དང་སྡུག་བསྔལ་མི་འདོད་པ་ཚང་མ་ཙོགས་ཡིན་ནོག། ཡིན་ནའང་ཏེ་ནེ་བསམ་བློའི་ནང་མིའི་བསམ་པའི་ནང་ང་ཏང་བསམ་པའི་ནང་ང་དང་ཁྱོད་ང་ཞ་དང་ཁྱེད་ཞ་ཟེར་ཏེ་པ་སོ་སོ་ཕེས་གཅིག་དང་གཅིག་སོ་སོ་ཕེས། ཏེ་མ་ཚད་དུ་ཆོས་ཕྱོགས་ཀྱི་ཐོག་ནེ་ཆོས་སི་ཐོག་ནེ་གཅིག་དང་གཅིག་སོ་སོ་ཕེས། མི་རིགས་ཀྱི་ཐོག་ནེ་གཅིག་གཅིག་སོ་སོ་ཕེས། ཏེ་ནེ་ཚོན་གཞི་ཏེ་ནེ་དམར་པོ་དང་སེར་པོ་དཀར་པོ་ཟེར་ཙོགས་ཏེ་ཐོག་ནེ་ཡང་ཨ་བོ་ཡོད་ད་ང་ཏང་ཕྱི་རྒྱལ་པ་མགོ་སེར་ཟེར་ཙོགས་ད་ཏེ་ཟུག་གི་ཀྱ་ཏེ་མན་པ་ཏེ་ནེ་ང་ཏང་ཡང་ཚོན་གཞི་དཀར་པོ་དམར་པོ་སེར་པོ་ཟེར་དུས་ཡང་ནོག། ད་ཏེ་ཟུག་ཨ་ཟུག་གི་ཡང་རྙོག་དྲ་མང་པོ་ཀྱ་འོ་ད་ཏེ་ཐོག་ནེ་སོ་སོ་ཕེ་རུག་ག་ཚོན་གཞི་ཐོག་ནེ་སོ་སོ་ཕེ། ཡང་ངལ་བ་ཅན་དང་ཕྱུག་པོ་ཟེར་ཏེ་སོ་སོ་ཕེ་རུག། ད་ཅི་གྱུར། ཏེ་ཟུག་སོ་སོ་ཕེ་སེ་ཏེ་ནེ་ང་ཏང་འབྲས་བུ་ཅི་འདུག། འབྲས་བུ་ཁྱེར་ཏེ་ན་ཏེ་ནེ་ང་ཏང་དང་དེ་རེ་མི་ཚང་མ་ཏེ་ནེ་ཨི་ཟུག་དཀའ་ངལ་ལས་ན་ང་ཏང་ལུངས་ཏེ་ནོག། འཛམ་བུ་གླིང་ན་ཨི་ཙམ་དཀའ་ངལ་ཡོད་ཀྱག། མ་ཚད་མི་མང་པོ་གཅིག་དང་གཅིག་ས་རེ་བཏང་འདུག། ཏེ་བོ་ནོག་ས་ང་ཏང་འབྲས་བུ། འོ་ད་ཏེ་བོ་སོང་པ་ས་ན་ད་ཨི་ཙོགས་སེ་དཀའ་ངལ་པོ་དུས་རྒྱུན་དུ་ཨི་ཟུག་ལུས་ན་ཏེ་ནེ་ཨི་ཟུག་ཞིག་ཡིན་ནོག་བསམ་སྟེ་ང་ཏང་དུས་རྒྱུན་དུ་ཨི་ཟུག་ད་བོར་བཏང་ཅེ་ན་བོར་ན་ཏེ་ནེ་ང་ཏི་དུས་རྒྱུན་དུ་ཏེ་ནེ་སེམས་ཅན་ཐམས་ཅད་ཟེར་ཁན་པོ་ཀ་རུ་སོང་ས་ང་ཏང་ལྟུམ་རྫུན་པ་ནོག་ས། ཏེ་བོ་ཚང་མ་ང་ཏང་རྫུན་རྫུན་གྱུར་ཏེ་ནག་སོང་སྟེ་སྐུ་མདུན་ནི་ཏེ་བོ་སོང་ཙ་ད།